ଆଲୋ ବଉଳ, ଆଜି ସେ ମକରର କଣ ଦେଖା ନାହିଁ? ଯାଇ ସେ ପରା ରଜ ପାଳିବାକୁ ତା ମାମୁଁ ଘରକୁ ଯାଇଛି। କିଲୋ ମକର, ଗାଁର ବଉଳ ମାନଙ୍କୁ ଛାଡିକି ସେ ମାମୁଁ ଘରକୁ ରଜ ପାଳିବାକୁ ଯାଇଛି? ହଁ, ମୁଁ ତାକୁ କେତେ ମନା କଲି, ସେ କଣ ଶୁଣିଲା? ହଉ ତୁ କହିଲୁ, ଏଇ ରଙ୍ଗ ଝିଲମିଲି ସମ୍ବଲପୁରୀ ଶାଢୀ ଖଣ୍ଡକ ମୋ ଦେହକୁ କେମିତି ମାନୁଛି? ସତଲୋ ବଉଳ, ଏହା ତୋ ଦେହକୁ ଖୁବ ସୁନ୍ଦର ଦେଖାଯାଉଛି। ହଉ ଚାଲ ଚାଲ ଆମେ ଦୋଳି ଝୁଲିବା, ପିଠା ଖାଇବା ଆଉ କେତେ ମଜା କରିବା। ଆଲେ ରଙ୍ଗ, ତୁ ଜାଣିଲୁଣି କାଲି ସେ ସାରିଆ ଝିଅ ଯାଇର ବାହାଘର ଲୋ। ହଁ ପରା, ସେ ଛପରି ଟୋକାଟା କଣ ବାହା ହେବା ପାଇଁ ରାଜି ହଉଛି? ଖାଲି ନାକ ଟେକୁଛି। ଆଲୋ କଥାରେ ଅଛି, ଲୁଚିଛି ନା ଗୋଡ ଦିଟା ଦୁସୁଛି। ସତ କଥା ଲୋ, ସତ କଥା। ଆଲୋ ସେ ଟୋକିଟା କେଉଁଠି ବାହା ହଉଛି କି? ଆଲୋ ବାପା ତାର ପାରିକୁଦ ରାଇଜର ଗୋଟେ ଜମିଦାର ଘରେ ବାହା କରୁଛି ଲୋ। ଏକର ଏକର ଜମି, ଗୋରୁ ଗାଈ, ମହାଜନ ପରିବାର। ଟୋକାଟା କାଳେ ବାଣିଜ୍ୟ ବେପାର କରେ ଲୋ। ତାହେଲେ ଟୋକିଟା ରାଣୀ ହୋଇ ରହିବ ଲୋ। ତା କପାଳରେ ଏତେ ସୁଖ ଲେଖା ହୋଇଥିଲା। ହଁ ଲୋ ହଁ, ମୁଁ ଯାଉଛି, ମୋର ସିଆଡେ କେତେ କାମ ଅଛି। ହଉ ଚାଲ ଯିବା ଚା। ହେଇଟି ଶୁଭୁଛି? କୋଉଠି ଗଲ ମ? ଏ ଯାଇ ଯାଇ, କୁଆଡେ ଗଲା କି ତୋ ବୋଉ? ବାପା କଣ କହୁଥିଲ କି? କାହିଁକି ଏତେ ବଡ ପାଟିଟା କରୁଛ କହିଲ? କଣ ହେଇଛି କି କହୁନ? ହେଇ ଏ ନିଅ, ତମେ ଯାହା ଯାହା କହିଥିଲ ଗୋଟି ଗୋଟି କରି ଆଣିଛି। ବଉଳ ପାଟ, ନାଲି ସାଙ୍ଖି, ହଳଦୀ, କୁକୁମ, ଅଳତା ଆଉ ନାଲି ସିନ୍ଦୁର। ମୁଁ ଯାହା ଯାହା କହିଥିଲି ସବୁ ଆଣିଛଟି? ହଁ ହଁ, ସବୁ ଆଣିଛି। ଯେତେ ଯାହା ହେଲେ ମୋ ଝିଅଟି। ମୋ ଝିଅ ବାହା ହବ, ବାପ ଘର ଛାଡି ଶାଶୁ ଘରକୁ ଯିବ। ମୋ ଯାଇ ଯିବ ଶାଶୁ ଘର। ଏ ଯାଇ ବୋଉ, ତମେ ଟିକେ ଭାବିଲ, ଯେତେବେଳେ ଆମ ଯାଇ ଛୋଟ ଥିଲା ସେତେବେଳେ କହିବ ମୋର ଏଇ ଗାମୁଛା ଟିକେ ପିନ୍ଧିବି, ବାପା ବାପା ମତେ ମୋ ଶାଶୁ ଘରେ ନେଇ ଛାଡ଼ିଦେଇ ଆସ। ମୁଁ ବୃନ୍ଦାବତୀ ମୂଳେ ପାଣି ଦେବି, ମୋ ପରିବାରର ସେବା କରିବି, ଗୁରୁଜନ ମାନଙ୍କର ସେବା କରିବି। ଆଉ ଆଜି ମୋ ଯାଇ ସମସ୍ତଙ୍କୁ ଛାଡିକି ତା ଶାଶୁ ଘରକୁ ପଳେଇବ ତା ଶାଶୁ ଘରକୁ ପଳେଇବ। ହଁ ପରା, କହିବ ଏ ବୋଉ ତୁ ଏ ଚିରା ଲୁଗାଟା କାହିଁ ପିନ୍ଧିଛୁ କହିଲୁ? ନେ ଏ ନୂଆ ଲୁଗାଟା ପିନ୍ଧେ, ତୁ ଭାରି ସୁନ୍ଦର ଦେଖାଯିବୁ। ହଉ ତମେ ଛାଡ଼ିଲ ସେ ସବୁ କଥା, ଚାଲିଲ କଣ ଦିଟା ଖାଇଦବ। ହଉ ଚାଲ ଚାଲ। ବିଚାରି କିଛି ନ ପଚାରି ଛାଡ଼ି ଯାଏ ବାପ ଘର, ଅଳିଆ ବିମାନ ବାପ ଘରେ ଥୋଇ ଲୁହ ନେଇ ଯାଏ ତା ଶାଶୁ ଘର। ବେଦିରେ ବଳି ପଡ଼ିଯାଏ ଝିଅର କିଛି ସପନ, ତୋ ପାଇଁ ସିନ୍ଦୁର ଦୁଇ ପଟ ଶଙ୍ଖ ବଦଳେଇ ଦିଏ ଝିଅ ଜୀବନ। ବଦଳି ଯାଏଲ ଠିକଣା ତାର। ମତେ ଭାଇ ବୋଲି
कही बुदिया मेलाणी लो भौणी तू मते भूली जीवनी ता जन्म दुई कूलकू मा दुई कूलकू दुहिता जन्म दुई कूलकू मालो दुई कूलकू एपटरे बाप घर सेपटरे शाशु घर एपटरे बाप घर सेपटरे शाशु घर रखिबु ना तांकर काल कालकू मा काल कालकू दुहिता जन्म दुई कूलकू मालो दुई कूलकू कि सुंदर सकाळ आज तो बढ़िया पाग देइछि जदि सुंदर पाग गोटे भल जाति मिल जाता ना सतरा दिनटा पूरा भल बनी जाता। गोविंदा अरे गोपी गोविंदा अरे एपटे टे कात लगेलु लगा लगा मो जाई पारा ता सासु घर को जीव आज्ञा हाँ नेउछि नेउछि व्यस्त होंतु नेउछि बा नेउछि से कदली कांदा से पडु रख मीठा मीठा बारटा एपड़ रख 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 माछ पेटा एपड़ रख रख एपड़ रख हाँ हाँ हौ चलो चलो जार भासी भासी जानो कमोर भासी जा जार भासी भासी जानो कमोर भासी जा भाई ना जाई स्टॉप उधर जा माजाई किछि हबनी तोर ए माजाई किछि हबनी जाई र मा र किछि हबनी गोपी गोपी रे भाई अब जाई जाई कोडे गला भाई गोपी ना एटी देखो कोडी जाईथिबो कोडी भाई ना गोपी रे देख मो जियो जाई मां जाई जाई ए मा जाई कोडी मा जाई गोविंदा रे देख मो जाईटा कुआडे गला रे तार अधा बागर अधा सिंदूर अधा शंखा एई टुट्टी गला रे जळ रे टुट्टी गला रे जाई हम निश्चय मिलिबो भाई रे व्यस्त धैर्य धर जाई ए मा जाई दुई कूलकू हिता से दुहिता गोटे जन्मर करम साई आउ गोटे जन्मर अबा जीवन को से दोहरई थाए ता ना दुहिता दुई कूलकू हिता आज मो जाई था सासु घर जीवन नौका तार जा भासी भासी जाउथुआ समय रे ए अतल जलधि गर्भरे लीन हैला जाई ए मा जाई ए गोविंदा देख रे देख मो जाई कुआडा गला देख माँ देख ए जाई सारा जगत रे
जय माँ काली जय जय माँ काली जय